हाँ कौ दिन से पुराणा लुगापटा सब पड़ी रही परा एथर ताकू काढ़ी नुआ लुगारे सजे भल रकम नबाक पड़ो ना कौन कौच खाली सजाई देले कौन हम मो ये भोजना कीर्तन करके भल भाव जमे कि नेले सुंदर दिसिबो ना। अरे जमेवा लोक तो आम मागुणी मु कौन शुणुची मागुणी किछ दिन आगु बेमार पड़ी। हाँ ए चलो मागुणी पाखु जीवा ताले टिके देखि आसले हाँ तने। हाँ हाँ चलो चलो आस रे आस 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 मो मागुणी आई ए मागुणी आई मागुणी आई ए मागुणी आई अरे घरे कौन नहीं ना कौन देख देख ए मागुणी आई ए मागुणी आई मागुणी आई मो मागुणी आई अरे साई लोक आसन देख मागुणी आई तू कौन आम पर रागी चुकी रे तो आम राण रहा मागुणी आई बाट टिके खोल ये कुत्ता गदा पर सोइला पर जाना पड़ची कुत्ता गुडा पर सोइची मागुणी आई ए मागुणी आई जोर की डाकुनु अरे कपड़ को धक्का मारे हां धक्का मारे पेले जोर बंद अछि मारे मार हां मागुणी आई मागुणी आई मागुणी आई देख गाँ सारा लोक परा ते देखियो को आछंती मागुणी आई मागुणी है और नहीं मागुणी है और नहीं रे निजे को कई रे निजे सोची लोचन कट दूर देखिबा आसो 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 जुग सहित समय गड़ी जाइछि ठीक मागुणी शगड़ चक परी आज भी से अंधार रास्ते रे सुबी जाए मागुणी से मीठा मीठा डाक ता शगड़ चक्र के के शब्द सहित कालिया कसांकर घागुड़ी स्वर ये सब को एकाठी करी मागुणी जमिता शगड़ रे बही नउछि पाखरु दूररु सकाळरु रातिर शेष जाए मनीष भूलिबा को चाहिए भूली पारे ना सतरे मागुणी केते सरल निष्पाप और स्नेहशील थिला आज मागुणी नहीं सत हेले तार मनीष पणिया स्मृति होई बंची रही सबरी मनरे समाजर प्रतिटी कोण अनुकोण रे आ तो अल्पटे काम सारी पलि आस मु मानु तुम दिन दिन सारा बहुत खटणी पड़ गलानी कौन करवा सब लोक काम न कले हम अरे तुम दी जन ये 7 खंड मौजार जानी यात्रा पुणे पर्व शुभ अशुभ बाहापाणी सब कम मागुणी सौड़िया को खोजा होची केवल तुम दी जन मो कालिया कसरा चला चला चल चला आटे कम सारी पलि आसा चला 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 मो कसरा सुनाटा कि मागुणी यही परा आइलु पुणी कुआर छगल नहीं बाहर लुनी मोर बहुत काम अछि बा हौ काम अछि दिटा खाई दे कि जा ना किछ कोन मोर बहुत काम अछि बा ए पुणे नुआ घर को जा कोड़े सुराई घर अछि केते कथा अरे मागुणिया अरे कलिकता आइलांटी हां बा आइलानी ता बो भार जा भारी व्यस्त होउथिले ता बो राती अधरा सी पचारथिला मागुणी सगड़ नहीं गलानी ना मु कहली हां घड़ी हेला गलानी न जाइतले से कोन छाड़ थांदा बा बुझिल बा फुल नुआ जेमिति से मते बसे उठे दे थांदा ना स्टेशन को ठीक बेले न जाइतले से मो मुह चाहि न थांता आ बहू मु जाउ छ ए चला चलो चलो अरे मागुणी जल्दी आसिबु रे आसिले संगे खाइबा देरी करिबुनी ए टिके देरी करी बाड़ीबो पुआ आसिले संगे खाइबा बुझिला पळेला ना कोन ताको पचारिथिलो कोन ताको पचारिबी किले मागुणी आम पुओ से कोन आम कथर बाहर जिवो ताको पचारिबी आमे जहा ठीक करबा से हबो मागुणी हमर समिति का छुआ नु छुआ कथा गलान ये घर चिनबे नगे नुआउ ए नुआउ मागुणी की आसो आउची या कौन आउची आउची एते डेरे ना आउ तुम सरीनी ए बाक्स जीव ना नहीं जाउची दादा कौन ओजन थे अच्छा
ଏ କ'ଣ ସବୁ ପୁରେଇ ନେଇଥିଲେ? ଏ ନୁଆ ଆଉ ତମ ବା ଏଇଥର ତମ ଗାଁକୁ ଯାଇଥିଲ ତମ ବାପ ଘରକୁ? ଆଉ ଯାଇଥିଲେ ତ ରହିଥାନ୍ତ ଆଉ ଆସୁଥିଲ କାହିଁକି? ହଁ ଆସ ଯାଉଛ କାହିଁକି? ସେ କାଳିଆର ବାହାଘରଟା ପରା ଠିକ୍ ହେଇଗଲା। ତମ ଭାଇଙ୍କ କଥା ଜାଣିନ? ଘନ ଘନ ତାଗିଦ ବସିବା ଜାଗାରେ ଉଠି ଆସ। ତାଙ୍କ କଥା ନ ମାନି କ'ଣ ଚାରା ଅଛି? ଏ ନୁଆ ତମକୁ ଗୋଟେ କଥା କହିବି, ତମ ଭଳିଆ ସ୍ତ୍ରୀ ଲୋକ ମୁଁ ଖଣ୍ଡମଣ୍ଡଳ ଦେଖିନି। ଆମ ସାଆନ୍ତେ କହୁଥିଲେ ସୀତା ମା, ରାମାୟଣର ସୀତା ମା ସିଏ କୁଆଡେ ତାଙ୍କ ସ୍ୱାମୀଙ୍କ ସେବା ଶୁଶ୍ରୂଷା କରିବା ପାଇଁ 14 ବର୍ଷ ବନବାସକୁ ଯାଇଥିଲେ। ଓ ଧନ୍ୟ କହିବ ତାଙ୍କୁ। ତମେ ନା କେଡ଼େ ଦାମିକିଆ କଥା ବୋଧେ କହିଲ ମନୁ ବାବୁ। ଆଜିକାଲି ମାଇପେ କିଏ କଥା କରୁଛି? ସକାଳୁ ପହରୁ ଘଇ ତାପରେ ଛାଞ୍ଚୁଡ଼ି ପାର ଆରମ୍ଭ ହେଇଯାଉଛି। ଏ ଆମ ପଦିଆ ନୁଆ କଥା କହୁନା। ସବୁଦିନ ସକାଳୁ ତାଙ୍କ ଘରେ ଗୋଟେ କଟର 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 ଚାଲିଛି। ଏଇଟା ତ ଘର ନୁହଁ, ଯେମିତି କଂସାରୀ ଶାଳ। ଏବେ ପୁଣି ପଳେଇ ଯାଇଛି ଗାଁକୁ ଛୁଆଟାକୁ ଛାଡ଼ି ଦେଇକି। ଇଏ ନା କାଖେଇକି ଥେଇ ଥେଇ କରୁଛି। ବୁଝିଲ ମାଗୁଣି, ତମର ପିଲାଳିଆ କଥା ଗଲାନି। ବୁଝିଲ ମାଗୁଣି, ଝିଅଟି ଶାଶୁଘରକୁ ଗଲା ପରେ ଶାଶୁଘର ହେଇଯାଏ ତ ନିଜର, ଆଉ ଶାଶୁ ଶ୍ୱଶୁର ବାପ ମାଙ୍କଠୁ ବଡ। ଏଇମାନଙ୍କ ମନ ନେଇ ଘର ସଂସାର କଲେ ବାସ୍ ତମେ ଖୁସି, ସେ ବି ଖୁସି। ହେଇତି ତଳ ବରଡା ଖସୁଛି, ଉପର ବରଡା ହସୁଛି, ମଝି ବରଡା ଥାଇ କହୁଛି ତୋ ଦିନ କାଳ ଯାଉଛି ରେ ଭାଇ, ମୋ ଦିନ କାଳ ଆଉଛି। ହଉ ହଉ ତମ ବେଳ ଆଉଛି। ଏମିତି କନିଆଟି ଆଣିଛନ୍ତି ଦେବି ଯେ ବାସ୍ ଦିନ ରାତି ଖାଲି ବସଉଥିବ, ଉଠଉଥିବ, ନଚଉଥିବ। এই নৌ দেখো বেকারিয়া কথা কইন কই দিউছি। এই দেখো তোমাকে মোর ভাই নেকি নুয়া নাই বলি তুমি নিজে ভাবুছি। তুমি দেখো বহুত কথা কই যাও। কোন মানજો কোন সে বেকারিয়া কথা কইন কই দিউছি। কোন বেকারিয়া কথা? কেতে দিন মহাদেব বাহানা ভলিয়া চকরি মারথিব না? মহাদেব বাহানা ভলিয়া কাই চকরি মারিবি? তোমার তো ছুয়া কাকি থেই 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 করতিবি আউ। হউ হেলা সেমিয়া কথা কইব যদি তোমার মা তুই যা কানিরে গন্টি পাইলা। যা বস যা। কেতে দিন এমতি বুলুথিব দেখিবে যে। কিন্তু ওর পুনি আজ নিলামি আছে। আজলিয়া ইরা আসুনু সে এমতি কইছন ইয়ে সেমি ডেড ডেড করছি। এলে এ গায়া বুলু রে এক ভুল যেটা আজলিয়া বাঁধিব মতে পুনি কান্দে বাঁধিব। এ মাগুনি কান্দে বাঁধিব। এমতি কি ওটা আছে না কইবা? চা নিଅ। ফুল ଯୋଉ ପ୍ରସ୍ତାବ ଦେଇଥିଲା କ'ଣ ବୁଝିଲ? ନାକ ପାଖକୁ ଯାଇଥିଲ? ହଁ ଯାଇଥିଲି। ନାକ ଖଡ଼ି ପକେଇ ଯୋଉ କଥା କହିଲା ରାଜ୍ୟଟକ ପଡ଼ିଛି। ଆଉ ଆସନ୍ତା ବୈଶାଖକୁ ବେଳକାଳ ଭଲ ଅଛି, ଦେଖି ସେଇଥିରେ କରିଦେବା। ଆଉ ନାଇଁ, ତମେ ଯାଇ ନାହାକ ପାଖରେ ଦିନବାର ଠିକ୍ କର, ବୈଶାଖରେ ବାହାଘରଟା ସାରିଦେବା। ଏମିତି ତରତର ନ ହେଇ ଆସନ୍ତା ସନକୁ ରଖିଲେ କ'ଣ କ୍ଷତିଟା ହୁଅନ୍ତା? ମଲା, ତମେ କ'ଣ ଏମିତି ଗଡ଼େଇ ଗଡ଼େଇ ଚାଲିଥିବ? ପୁଅର ବୟସ କ'ଣ ବଇଛି? ତମେ ପରା ତା ବୟସରେ ବାହା ହେଇ ପୁଅର ବାପ ହେଲଣି। ହୁଁ କ'ଣ ମାରୁଛ? ରାଜି ହେଇଯାଅ। ଯିଏ ଦେଖୁଛି ସିଏ କହୁଛି ଝିଅଟି ରୂପରେ ଯେମିତି ଗୁଣରେ ସେମିତି। ଆମ ଫୁଲ ତ କହୁଥିଲା ଘର କାମରେ, ରୋଷେଇ ବାସରେ, ଲିପା ପୋଛା, ଘଷି ଗୋବର ସବୁ ଜାଣିଛି। ଓହୋ, ମୁଁ କ'ଣ ମନା କରୁଛି? ସେ ରାଧୁଆ ବଞ୍ଚିଥିଲା ବେଳେ ମୁଁ କେତେ ଥର ତା ଘରକୁ ଯାଇ ତା ଝିଅକୁ କାଖେଇଛି, କୋଳେଇଛି। ଆଉ ଏଥିରେ ଅରାଜି ହେବାର କ'ଣ ଅଛି? ବାହାଘରଟା ଯେତେବେଳେ କରିବା ସେଥିପାଇଁ ଟଙ୍କା କୋଉଠି ତ କିଛି ଦରକାର। ସେ ବୋଉଟା ପାଇଁ ତ ଗହଣା ଗଣ୍ଠି କରିବା। ଗହଣା ପାଇଁ ତମେ ଜମା ବ୍ୟସ୍ତ ହୁଅନି। ମୋ ବାହାଘରକୁ ଯୋଉ ସବୁ ଗହଣା ପାଇଥିଲି ତାକୁ ପେଡ଼ିରେ ସାଇତି ରଖିଛି। ମାଗୁଣି ତ ଆମର ଗୋଟିଏ ପୁଅ, ତାର ଯୋଉ ଭାରିଜା ଆସିବ ସେଇ ଝିଅ ସେଇ ହବ ବୋହୂ। ତାକୁ ସବୁ ପିନ୍ଧେଇ ଦେବିନି। ହେଇଟି ମାଗୁଣି ଯୋଉ ଟଙ୍କା ଦିଏ ତାକୁ ସବୁ ସାଇତି ରଖିଛି। ଦେଖିବ ବାହାଘରଟା କେମିତି ହବ। ତମେ ଗଲ ଆଗ ପ୍ରସ୍ତାବଟା ପକେଇଲ। ହେଲା ନା, କିଏ କହୁଥିଲେ ବୈଶାଖୀରେ ଭଲ ବେଳା ଅଛି ବୋଲି। ତାହେଲେ ବୈଶାଖୀ ମାସରେ କରିଦେବା। ଆଉ କ'ଣ ଚିନ୍ତା? ତମେ ଜାଣି ଶୁଣି ମୋ ସାଙ୍ଗରେ ଖେଳ ଖେଳୁଥିଲ। ତମେ ଗଲ ଆଗ ବାହାଘର ପ୍ରସ୍ତାବ ପକେଇଲ। ଦୋଳ ପୁନେଇ ଆଉ କେଇଟା ଦିନ ବାକି କି? ହେଲା ବାବା ହେଲା। ତମର ତ ବୋଉ ହାତ ରନ୍ଧା ଖାଇବାକୁ ମନ ହେଲାଣି, ମୁଁ କାହିଁକି ମନା କରିବି? ତମର ଜମା ମନ ଥବ କି? ସକ
ତମକୁ କେମିତି ଲାଗୁଛି ଗାଁରେ ଥିଲା ବୋଲି କିଏ କଣ ଜାଣିଥିଲା ସମସ୍ତଙ୍କ ଘରୁ ଯାଏ ତା ଘରୁ ସିଏ କଣ ଢୋଳେଇଲାଣି ଆମ କନ୍ୟା ନା ଦିଆଯିବ ଉଠେଇ ବନ୍ଧୁ ପାଣି ଟିକେ ଦିଅ ତୋର କଣ ଦେଖା ଦେବ କୁହ ଦକ୍ଷିଣା ଦକ୍ଷିଣା ଗାଈ ଗାଈ ଧାନ ଧାନ 10 ଗଉଣି ହଉ ଆଉ କଣ ଦେବାର ଦେଶୀ କୁହ ଗଛ ବଛ ଦବ କି ଗଛ ତେନ୍ତୁଳି ଗଛ ହଉ ଗଛ ବଛ ଦବ ଟି ହଉ ପାଣି ଦିଅ ଦକ୍ଷିଣା ଫକ୍ଷିଣା କଣ ଦବ ଦକ୍ଷିଣା ଦିଅ ଦିଅ ଏ ବାରିକ ଦେ ଉଠା ହଁ ଉଠିଲ এই কনিয়াকু আর বট নেবো আচ্ছা হাত রেখে মুকুটা পিঁধে দে बड़ा उठा कर हां देखो पता क्या कौन करता है बोल दे हां याद दिया का अरे साला बड़ा लग रे ए तो भाई बुढ़ो के याद देखो यार बड़े बोली क्या नहीं जा तक बाबू रमण भाई जानी बाग पचारिबु कालिया कसरो खाइयो देला ना तू तो काम कर बागर बड़ी कथा कहती ना तो काम कर जा तू तो काम कर चुप ही बसुनु से कथा बा बुझबनी बेला सेती की सब झिया जा तते तू नहीं आछ जम्मा मन खराब करना आसो बाबा
ଜମା କାନ୍ଦନା ମୁଁ ତତେ ଭୁଲେଇ ଅଛି ଲାଗିଲା କିଛି ଜାଣିନି କିଛି କରି ଯାଇନି ତୁମ ଝିଅ କିଏ ମୋ ଝିଅ ହେଲା ଆଲୋ ମୋ ପୁଅ ବୋଉ ଆସିଗଲେଣି ଆଲୋ ଆରେ ହେ କୁଆଡେ ଗଲ ପୁଅ ବୋଉ ପୁରା ଆସିଲେଣି ଆରେ ନାଗା ଆରେ ବୋଲେ ଆସିଲେଣି ଆରେ ଶଙ୍ଖ ବଜା ହୁଳହୁଳି ଦିଅ ଯା ତ ଖୁଡ଼ି ଡାକିବୁନି ଯା ଯା ଆଲୋ ଆସଲ ଆସ ହୁଳହୁଳି ପକା ବୋଉକୁ ନେଇ ଆସ ବସି ବସି ଅଣ୍ଟା ପିଠି ଧରିବଣି ହଁ ଅପା ଲୁଗାଟା ଧରଲ ଧରଲ ଅପା ଲୁଗାଟା ଟିକେ ଧରଲ ଧର ଭଲ ଟିକେ ଛାଡୁ ଧରଲ କଣ ଦିଅରମଣି ବସି ବସି ଅଣ୍ଟା ବିନ୍ଧିଲାଣି ନାଇଁ ଭାରି ତ ବଡ ବଡ କଥା କହି ପକଉଥିଲ ଏବେ କଣ ହେଲା କି ଉଠ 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 କାହିଁକି ବୋଉଟା ସାଙ୍ଗରେ ଲାଗିଛ କହିଲ ବସି ବସି ତ ଅଣ୍ଟା ପିଠି ଧରୁଛି ରୁହ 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 କୁଆଡେ ପଶି ଯାଉଛ ସାନ୍ତେଣୀ ନଣନ୍ଦ ପୁଟୁଳିଟେ ଦିଅ ଆଉ ଭିତରକୁ ଯାଅ ଗୌରୀ ଠିକ କହୁଛି ତା ନଣନ୍ଦଟେ ଦେଇଦିଅ ଗୌରୀ ସେ ତ ନିଜ ଭଉଣୀ ନୁହେଁ ହେଲେ ନଣନ୍ଦ ବେଟି ପାଇବା ତ ଅଧିକାର ଅଛି ଖୁଡ଼ି ତମେ ଜମା କିଛି କୁହନି ହଉ ତାକୁ ବାଟ ଛାଡ଼ିଦେ ସେ ଯାଉ ନାଇଁ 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 ଆଲୋ ହଁ ଲୋ ମୁଁ ଦେଇଦେବି ନାଇଁ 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 ମୁଁ ଭାଉଜ ପାଖରୁ ନଣନ୍ଦ ପେଡ଼ି ନେବି ପୁଣି ଉଠିକି ଏଠୁ ଯିବି ତାକୁ କଣ ମାଗୁଛୁ ବା ମତେ ମାଗୁନୁ ମୁଁ ଦେବି ଦେଖିଲୁ ଦେଖିଲୁ ଖୁଡ଼ି ଭାଉଜକୁ କହିଲା ବେଳୁ ଭାଇକୁ କେମିତି ବାଧି ଯାଉଛି ମାଇପ କହିଲା ବେଳୁ ଭାରି ବାଧି ଯାଉଛି ତମେ କାହିଁ ଠିଆ ହେଇଛ ତାକୁ ଭିତରକୁ ନେଇକି ଯାଅ ଉଠିଲୁ ଭିତରକୁ ଆରେ ଯାଅ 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 ଭିତରକୁ ପରେ ତମର ମୋର ପଡିବ ସେତେବେଳେ ନେ ଖାଇଦେ ଭାଉଜ ବା କହିଛି ଖାଇବାକୁ ହଁ ଖୋଇଦେବ କହିଥିଲା ନେ ଖାଇଦେ ନେ ଖାଇଦେ ଖାଇବା ପକେଇଦେଲୁ ଭାଉଜ ଶୁଣିଲେ କାଲି ସକାଳୁ ଦବ ଯେ ନେ ଖାଇଦେ ଆଗଲୁ କାମୁଡ଼ି ଦେଲୁ ଡାହାଣଟା କିଲୋ କ'ଣ କହିଥିଲା କହିଦେବୁ ତାପରେ ଗପ କହିବୁ ଗପ ଗପ ହଁ ଶୁଣୁ ମୋର ଗୋଟେ ଶଗଡ଼ ଅଛି କାଳିଆ କସରା ବଳଦ ସେମାନେ ମୋ ଜୀବନ ମୁଁ ତାଙ୍କ ଜୀବନ ସେମାନେ ମୋ ଛାଡ଼ି ରହିପାରନ୍ତିନି ମୁଁ ତାଙ୍କୁ ଛାଡ଼ି ରହିପାରେନି କାଳି ଅନ୍ଧାରୁ ଷ୍ଟେସନ ଯାଏ ସବୁ ଲୋକ ମୋତେ ଅନେଇ ବସିଥାନ୍ତି ମୋ ଗାଡ଼ିରେ ଆସିବେ ବୋଲି ତୁ ଯଦି କାଳିଆ କଥାକୁ ଭଲ ପାଇବୁ ନା ଦେଖିବୁ ସେମାନେ ତୋତେ ଗାଡ଼ିରେ ବସି ସାରା ଦୁନିଆ ବୁଲେଇ ଦେବେ ହେଲେ ଗାଁରେ ସବୁ କହୁଥିଲେ ତୁ କାଳେ ଭାରି ସୁନ୍ଦରୀ ମୋ ବୋଉ ବି କହୁଥିଲା ଦେଖି ଦେଖି ତୋ ମୁହଁଟା ଟିକେ ଦେଖା ଦେଖା ମୁଁ ଦେଖେ ଟିକେ କାଳିଆ କଥା ପସନ୍ଦ କରିବେ କି ନାହିଁ ଏଇ ଦେଖା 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 ସତ ସୁନ୍ଦରଟା ହଁ କାଳିଆ କଥା ପସନ୍ଦ କରିବେ ଶୋଇ ପଡ଼ିବା କାଲି କେତେ କାମ ଅଛି 3-4 ଦିନରେ ମୋର ସବୁ କାମ ହାରାଲାଣି ଏଇ ବାହାଘର ପାଇଁ ଶୋଇ ପଡ଼ିବା ଶୋଇପଡ଼ ହଁ ଭାଉଜ କହିଛି କାଲି ସକାଳୁ ଉଠି ଗାଧେଇ ସାରିକି ମହାଦେବ ଦର୍ଶନ କରିବୁ କାହାକୁ ଦେଖା ଦେବୁନି କେହି ତ ଦେଖିବେନି ତାପରେ ଘରକୁ ଆସିବୁ ହେଲା ଶୋଇପଡ଼
गुच्ची की सोनू दिए को दे बाच्चे भला हम कुआड़े यार जीवी यार माटी आसी पहुँच लानी हम कौन तले सुबी ना कौन तू एका सब सब हेलो Hey, ya sebelum ya, kasar, sebelum ya, kayak, ya sebelum ya, maksudnya ya sebelum ya, kalau soal kita kamu aja, sebelum ya, sebelum, ya sebelum. जगह बंधु है गोसाई हे सुराय ये क्या संजीवनी के तुंग श्री चरण बिनु अन्य गति नहीं बो आलोमा गाधे के आइलु मागणी गलाणी ता कथा किछि मनेरे धरिबुनी सेडा भायाटी परा मोर मा दायित्व गला बुझिलु ताकू छाड़ी दे मो दायित्व मु मुक्त हेली ऐस लखणी हेता जा मा जा ये केस न हलानी देखाउ ना कोन मार जा आसो मुसा आसो ए सुरो धलु धलु यो आ उलिया उलिया आसा रा मुसा के धनन दागु जा धर दे दे आमा देखी देखी अरे बोलो आवा अरे हेलाटी देखिलु हां हेयो चलो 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 अरे आसो रे सस गाड़ी पळेबो आसो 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 सस गाड़ी पळेबो पाइबानी जे आसो ए क्या कथा खुशी तो रही है गाँ झीटा जहाँ पैसा दे ना कौन ए मौसा ए आम झील को खुशी तुम निजे निजर लक्ष्मी भाव देख जा खुशी राधिका चित्त गोपीए गांधी गीत जय राधे गोविंद जय सखिए ना
ନାଚନ୍ତି ଢଳି ଅବିର ପଡୁଛି ରାଧାକୁ କନେଇ ମୁହଁକୁ ଦିଶୁଛି ନାଲି ଜୟ ରାଧେ ଗୋବିନ୍ଦ ମାଗୁ ମାଗୁ ଠାକୁର ପଳେଇଲେଣି ପା ତୁ ଗଲୁ ମା ନହେଲେ ସେ ବଜଉଥିବ ତୁ ଯା ବଜଉଥା ନା ଦେଖୁ ତୁ ଯାହା କଲୁ କିଛି ଭଲ କଲୁନି ନା କିଛି ଭଲ କଲୁନି ଯା ତୁ କହିଲୁ ମେଳାକୁ ଯିବୁ ମୁଁ ଷ୍ଟେସନ ଯାଇ ଗାଡି ଆଣି ଠିଆ କଲି ଏଇନା କହୁଛୁ କଣ ନା ବାହା ଦିଅ ଖରାପ ତୁ ଯିବୁନି ହଉ ହେଲା ତୁ ତାକୁ ସାଙ୍ଗରେ ନେଇଯା ବୋଉ ଦେଖ ମୋ ଶଗଡ଼ ଭଲ ତ ମୁଁ ଭଲ ମଝିରେ ଇଏ ସେ କିଏ ପଶିବା ଦରକାର ନାହିଁ କଣ ହେଇଗଲା ସେଇଠୁ ପିଲାଟା କଣ ସବୁବେଳେ ଘରେ ବସି ରହିଥିବ ମୋ ଧନଟା ପରା ମୋ ସୁନାଟା ପରା ବୋହୁ ନେଇଯା ଆଲୋ ଏ କୁସୁମ କୁସୁମ ଆଇଲୁ ମା ଯା ସେଇ ବାଳଟା କଥାକୁ ମନରେ ଧରିବୁନି ମୋ ସୁନାଟା ପରା ଯା ତାକୁ ନେଇଯା ଯା କହୁନ ତ ଗାଡିରେ ବସୁ ଯା ଏ ଗାଡିରେ ବସିବେ ଯା ଯା ମୋ ମାଟା ପରା ତାକୁ କିଛି ଥୋନା ଯା ଗାଡିରେ ବସ ଯା ହଁ ଏଲିଆ ଚାଲେ ମେଳାକୁ ତ ଯିବୁ ଆଉ ବାଇଆଟା ଏଲିଆ ବୁଲିଆ ବୁଲୁ ଏମିତି ଯିବା ଜାଣିଛୁ ବୁଲୁ ଠାକୁର ଭରସା ଉଡ଼ା ବୁଲେ ଉଠା जो दुंडू आइलुनी मोर सबु काम धंदा मारा ये किमिया जानी के जानी समतु को बसक रख समतु मो बा बहु तो या कथारे उठ बस होउछन आ मु अरे जो मागुणी शगड़ काली अंधारू स्टेशन को जाऊला सी आजिकल कौ दिन जाऊँगी तो कौ दिन जाऊ नहीं ये लोक मत देखे से बार कथा कहते केते लोकंर केते कम मारा होची ना कौन कोनी कसरा कौन ना ही करछु अरे तुम तापटिया हे गुलुनी हाँ अरे ए मु तते खोइली पेइली देखले तू तापटिया हे गुलुनी देखुछु देखुछु कारिया एकु किमिया कर देछि आ तू क लोकन का मारा होनी कौन तू भी मना कर दउछु हाँ ये दीटा को पूरा पक्का नमक हराम बुझली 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 ठीक अच्छे अरे बेल पड़ियो बा सेते बेले जानिबो ये मागुणी केड़े कोडा देखिबो ओ हो हो कहू
ଏ ମଉସା ହଁ ଏ ତମ ପିଲାପିଲି କହୁଥିଲେ କ'ଣ ଯିବେ ବୋଲି ମେଳାକୁ ଗଲେନି କାହିଁକି? ବସରେ ପଡି ଯାଇଛି ରେ। ଖରା ହଉଛି ଆଉ ସିଏ କିଏ ବାହାରିବ? ଇଏ ଖାଲି ଆମରି ଘରେ ଲାଗିଛନ୍ତି ନା ମେଳା ଦେଖିବେ ଆଉ। ଓ ହେ କୟା ଚାଲ ଶୋଷ ଲାଗିଲାଣି କି? ଚାଲେ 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 ପୋଖରୀ ଦେଖି ରଖିବି ଚାଲେ। ଏ ଗଡ଼ାଟା ଖାଲି ଗଡ଼ିଯା ଆଗକୁ ଚାଲେ ଯା ଯା ପାଣି ପିଇଦେ ଯା ପାଣି ପିଇଦେ ମୁଁ ଗୋଟେ ପାଣି ପିଇଦେ। ପାଣି ପିଇଦେ ଭାରି ଶୋଷ ହଉଥିବ ରେ। ହଁ ପାଣି ଟିକେ ଦେଇଦେ। ପାଣି ପିଇଦିଅ ଆଉ କୁଆଡ଼େ ଯାଆନି କହୁଛି। ଯାଉଛି ମୁଁ ତ ମାଆକୁ ପାଣି ଦେଇଦିଆ ସାଇଁ। ଯାହା ମୁଁ ଚିନ୍ତାଏ ଯାହା ମୁଁ ଦେଖାଏ ନେ ପାଣି ପିଇଦେ। ପିଇ ଦଉନି କିଏ କୋଉଠି ଦେଖିବ ଲୋକ ଏଇଆ ଚାଲିଥିବ ନା କ'ଣ? ନେ ପିଇ ଦେ। କାଳିଆ କଚରା କିଏ କହୁନ? ନେ ପିଇ ଦେ ପିଇ ଦେ ନେଲୁ ନେ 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 ପିଇ ଦେ ପିଇ ଦେ ପିଇ ଦେ ପିଇ ଦେ। ପଛରେ ଆସେ କାଳିଆ ଗହଳ ଆରେ ଆଗରେ ଆସୁଛି କାଳିଆ ଗହଳ ଲଗାଇ ମଧେ ଚାନ୍ଦ ମୁହିଁ। ଆଲୋ ତୁ କଣ ଭାବିଛୁ ତତେ ନାଇଁ ତ ଘରେ ଛାଡି ଆସିବି? ତ ଘର ଲୋକଙ୍କୁ ଦେଖିଲେ ମୋ ଦିହରେ ଖାଲି ନିଆଁ ଜଳି ଯାଉଛି। 22 ବର୍ଷର ଭେଣ୍ଡିଆ ପୁଅକୁ ତ ଖାଇଲୁ, ମୋ କୁଳ ତ ବୁଡେଇଲୁ, ଆଉ କୋଉ ସୁଖରେ ପୁଣି ତତେ ନାଇଁ ତ ଘରେ ଛାଡି ଆସିବା? ତୁ ତ ଯୁଆଡେ ଇଚ୍ଛା ସିଆଡେ ଯା, ଆଜିଠୁ ତୁ ଆମ ପାଇଁ ମରିଗଲୁ। देख आम राणी गार छेड़ा कथा छाड़ी देलु तू मले केते बंचले केते हम की जा आसेनी हैला। आलो तू कोन भाबिछु तते नै तो घरे छाड़ी दे आसबु? आलो तो घर लोक देखले मो दिहे रखले निया जळी जाउची। एथरा पथा सुमरी पिता घर जिबु आउ अयोध्या मन न करिबु। चलो जिबा चलो आसो आ लोके जी पाला आ भिडिया को खाइला लगी कुआड़ जीव से जो दिजन थिले से किए से माने मो सासु ससुर सासु ससुर तुम केमी छाड़ दे पड़े तुम ना कुआड़ जीव मु गोविंदपुर जीवी तमे मते नहीं जीव। हां ओ आसो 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 मा आसो हाल तो कुनीटी गला सुन तोर बागर हेतिला हाउ तू एमती ए ठाकुर एडे सुंदर सृष्टि तैयारी कर ताको भांगी दौच कहीं। ओ तू जहाँ व्यस्त ना आम सांगरा मु तो घर छाड़देवी आ आ हे भगवान जा मा जा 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 मा जा जा जमा व्यस्त ना मु अच्छी बा जा जमा व्यस्त हो ना बा ए मु नहीं तो घरे पहुंचे देवी ये मो कालिया कसरा शगड़ गाड़ी अच्छी माने कहार किसी असुविधा होनी मा चल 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 ए कालिया कसरा चल आज लोक आसतु न आसतु किए से पैसा को नहीं चल बे चल चल चल
चढ़ियाणी जाऊछि विदेश करी फेरी मु आसबि रही दिन चारी फेरी मु आसबि रही दिन चारी न देबु मनु पासोरी चढ़ियाणी न देबु मनु पासोरी কথা শুনি তোর লাগে ভারি ডর ছাতি মো যাউছি ঠরি সরিয়ারে ছাতি মো যাউছি ঠরি কেমিতি জিবি এই দিন চারি কেমিতি জিবি এই দিন চারি পাখরু অন্তর করি চড়িয়ারে পাখরু অন্তর করি দূরে উড়ি যায় সুয়া হো দূরে উড়ি যায় সুয়া কট কট ডাকে গিয়া হো কট কট ডাকে গিয়া জানিছি পুরুষ কুঁবর জানিছি পুরুষ কুঁবর বিরতি দিদিনিয়া হো বিরতি দিদিনিয়া गछरे फलिछि गुआ सजनी लो गछरे फलिछि गुआ चढ़ियाणी गछरे फलिछि गुआ सौतुणी तोर आणी नाही लो सौतुणी तोर आणी नाही लो काहींकी हौ छानिया चढ़ियाणी काहींकी हौ छानिया नई पानी चब चब हो नई पानी चब चब बालिया भूई रे गब हो बालिया भूई रे गब तोर मोर मन मानिथिले तोर मोर मन मानिथिले जुगे जुगे प्रीति थब लो जुगे जुगे प्रीति थब বাড়িয়ারে সরুতুব প্রাণনাথ বাড়িয়ারে সরুতুব চড়িয়ারে বাড়িয়ারে সরুতুব এ যুবা বয়স থরে গড়ি গলে এ যুবা বয়স থরে গড়ি গলে সেথিরে আউ কি ভাব চড়িয়ারে সেথিরে আউ কি ভাব ସୂର୍ଯ୍ୟ ହୁଏ ସୂର୍ଯ୍ୟ ବୁଡ଼େ ଜହ୍ନ ଆସି ଜହ୍ନ ଫେରେ ସିନ୍ଦୁରା ଫାଟେ ये मोटर गाड़ी पहुंच गला तू डर की छानी जाऊ ना कौन चलिया चलिया इरे इरे समते जानी जदी मागुणी सगड़ को टपीबा कष्ट देखला तू एई समय चलिया चलिया हां ତେଲ ଲୁଣର ସଂସାର ଭିତରେ ମାଗୁଣି କହିବ ସେ କୁସୁମକୁ ଏ ଜାଣିଥିଲ ତେଳକୁ ତାଳ ପଡ଼ିଲା ପରେ ବା ପଛେ ପଛେ ବୋଉ ଚାଲିଗଲା ଯେମିତି ଶିଖା ଶିଖି ଆଉ ଡକାଟକି ବଞ୍ଚିଥିଲା ଯାଇ ଯେମିତି ସାଥୀ ସୁଖ ଦୁଃଖ ବାଣ୍ଟୁଥିଲେ ମଲା ପରେ ବି ସେମିତି ସାଥୀ ଚାଲିଗଲେ ଲୋ ଆମେ ବି ଦୁନିଆରୁ ଗଲାବେଳେ ବା ବୋଉ ପରି ସାଙ୍ଗ ହେଇ ଡକାଟକି ହେଇଯିବା ଆଉ ଆକାଶରେ ତାରାମାନେ ଯେମିତି ପାଖାପାଖି ଅଛନ୍ତି ଆମେ ବି ସେମିତି ଆକାଶରେ ତାରା ହୋଇ ରହିବା।